କୁକୁରା ଚୁରିନୁ ବୁଢ଼ୀକେ ମର୍ଡର ଅଭିଯୋଗ। ଇନ୍ତା ଘଟଣା ଦେଖବାର୍ କେ ମିଲିଛେ ସୁବର୍ଣ୍ଣପୁର ଜିଲ୍ଲା ଡୁଙ୍ଗରିପାଲି ଥାନା ଟୁନିଆମୁଣ୍ଡା ଗାଁରେ। ଗଲା କାଲି ଯୁଡ଼େ ପରିବାର ଭିତରେ କଲି ଝଗଡ଼ା ଲାଗିଥିଲା। ଆର୍ ଇ ସମୟରେ ଟୁନିଆମୁଣ୍ଡାର ଗାଁ 75 ବର୍ଷିୟା ବୁଢ଼ୀ ସାବିତ୍ରୀ ଜୁଆଡ଼ି ବିରୋଧ କରିଥିଲା। ହେଲେ ଅଲଗା କୁଟୁମ୍ବର ଲୋକ୍ ତାହାକେ ଖେଦି ଆନିଥିଲେ ଆର୍ ହତ୍ୟା କରାଯାଇଥିବା ଇହାଦେ ଡୁଙ୍ଗରିପାଲି ଥାନାରେ ଅଭିଯୋଗ ହେଇଛି। ଅଭିଯୋଗ ହେଲା ପରେ ପୁଲିସ ଥାନାରେ ଦୁଇ ଲୋକକୁ ଅଟକ ରଖି ପଚରା ଉଚରା କରୁଥିବା ବେଲକେ ମଲା ଦିହିକେ ବି ବୁଢ଼ୀର ଜବତ କରିଛି। ତ ଆସୁନ୍ ଶୁନମା ବୁଢ଼ୀର ପୁଅ ନିର୍ମଲ ଜୁଆଡ଼ି କାଣା କହୁଛି। ଆମର୍ ଜଣେ ଘର୍ ପାଖର୍ ବିରୋଧୀ ଜଣେ ମୋର୍ ମା ସାଙ୍ଗେ କଥା ଡିସ୍କସ୍ ମାଧ୍ୟମରେ ଗୁଟେ କୁକୁରା ପଟେ ଚୋରେଇଥିଲା। ତାହାକେ ଗହଡ଼ି ଗୁଡ଼ା ଦେବାର୍ ଲାଗି ସେମାନେ ମତେ ସଁପୁଛୁ ବୋଲିକିରି ତାର୍ ସାଙ୍ଗେ କଥା ଡିସ୍କସ୍ କଲେ, ବହୁତ ସଁପା ଗୁଦା କଲେ। ଆର୍ ମୋର୍ ମାକେ କଥା ଗାଲି ଲଗତେଲ୍, ଗାଲି ଲଗତେ ଘର୍ ଯା ଗହଡ଼ି ନେଇଗଲେ। ମୋର୍ ମା ଯେତେବେଲେ ଟାଟ୍ ଦେଇକିରି ରହିଯିମି ବୋଲାକେ କବାଟ୍ ଆଡ଼ୁ ଠେଲି ଦେଲି, ପଛ୍ ସାଇଡ଼୍ରୁ ହିଟି ତଲେ ପଡ଼ିଗଲା। ତାପରେ ମୁଇଁ ସୋର୍ ପାଇଲି। ତାପରେ ସାଙ୍ଗେ ସାଙ୍ଗେ ହେଟା ମୁଇଁ ଡୁଙ୍ଗରିପାଲି ସ୍ୱାସ୍ଥ୍ୟ କେନ୍ଦ୍ରକେ ଆନଲି। ଆନଲା ଉତାରୁ ଇନ ଡକ୍ଟର ଦେଖିଲେ ଆର୍ ତାକେ ମୃତ ଘୋଷଣା କଲେ। ଇଟା ପ୍ରହ୍ଲାଦ ଜୁଆଡ଼ି, ଗେଡ଼ି ଜୁଆଡ଼ି, ଆଉ ତାକର୍ ନାତିନ୍ ଗୁଟେ ରିମା ଜୁଆଡ଼ି, ଆଉ ତାକର୍ ଦୁଇ ତିନିଟା ବହ। କୁକୁରା ଚୁରିନୁ ନିର୍ମଲ ଜୁଆଡ଼ିକର୍ ମାକେ ମାରି ଦେଇଥିବା ଥାନାରେ ଅଭିଯୋଗ ହେଇଛି। ତ ପୁଲିସ ଇହାଦେ ଛାନଭିନ ଜାରି ରଖିଛି। ମଲା ଦିହିକେ ଜବତ କରି କରି ପୋଷ୍ଟମର୍ଟମ ଲାଗି ପଠେଇଛି। ତ ଇହାଦେ କୁକୁରା ଚୁରି କରି ବୁଢ଼ୀକେ ମର୍ଡର କରବାର ଘଟଣା ଅଞ୍ଚଳରେ ଚାଞ୍ଚଲ୍ୟ ଖେଲେଇ ଦେଇଛି। ତାହେଲେ ଆଗକେ ଦେଖବାର କେ ବାକି ରହେଲା, ଇ ଘଟଣାରେ ପୁଲିସ ଆଗକେ କେନ୍ ତଦନ୍ତ କରୁଛେ ଆର୍ କାହା କାହାକେ ଆଗକେ ଫେର୍ ଗିରଫ କରୁଛେ। ବିନକାରୁ ଦିଲୀପ କୁମାର ସାହୁ, ଓଟିଭି, ଫିରି।